လို့ကွာ။ လောဘနေရှိပါတယ်လို့။ ဝယ်ပါတယ်လို့။ Dai ni grai shakut taw. Ra hku, sadu ni n du i lawng sai. Hpakan lawng seng tam ai shara. Jahpawt jau jau rai nga. တရားများတာ၊ အပေါ်မှာနေတဲ့လူ တရားများတာ။ အခုဆိုရင် ဒီဘက်အောက်ထားတာမှ စောက်ဖို့။